ປາແລັສໄຕນ໌ ພວກຮາມາສຕີກັບອິດສະຣາແອນນີ້ ເຮສໂບລາຍິງລູກນັ້ນ ຍິງລູກນີ້ມາໃສ່. ດຽວນີ້ມິດປານຫອຍໄຂ່ໄປໃສລະ? ເພາະວ່າຖົງເງິນມັນແຕກ. ຄັງເງິນມັນແຕກ ແລ້ວອິດສະຣາແອນບອກວ່າ ປະເທດກາຕາຫັ້ນນະ ທີ່ເຈົ້າເອົາເງິນໄປໃຫ້ພວກປາແລັສໄຕນ໌ ເອົາເງິນໄປໃຫ້ພວກເຮສໂບລາ ເອົາເງິນໄປໃຫ້ພວກໄອຊິສ ເຄື່ອນໄຫວຕໍ່ຕ້ານອິດສະຣາແອນ ຕໍ່ຕ້ານອາເມລິກາຢູ່ນີ້ ຖ້າເຈົ້າຍັງເຮັດຕໍ່ໄປ ເຫັນບໍ່ ຕອນນັ້ນອາເມລິກາກໍຕັ້ງຖານທັບຢູ່ໃນກາຕາ ບາເຣນ ແມ່ນບໍ່? ອິດສະຣາແອນຟາດໃສ່ຕຶກໂລດ ອິດສະຣາແອນຟາດໃສ່ຕຶກ. ມີ ເຂົາຮູ້ເບິດ ລຸງໂພເຂົາຮູ້ເບິດ ໂອເຄ ເຂົາຮູ້ເບິດ. ລູກເຂີຍບັກຈຸມມາລີກໍເປັນແກວມາຊື້ອັນນັ້ນຢູ່ນີ້ ລູກເຂີຍບັກກະນີ້ນະ ມັນມາຊື້ຄະລືຫາດຢູ່ນີ້ ເຂົາຮູ້ເບິດ. ເຂົາໃຫ້ມັນຊື້ ເພາະມັນເອົາເມືອນຳບໍ່ໄດ້. ເວລາເກີດເລື່ອງມັນກໍເອົາເມືອນຳບໍ່ໄດ້ ເຂົາຮູ້. ແລະເຂົາກໍຍຶດເງິນມັນໄດ້ອີກໄດ໋ລຸງ. ຖ້າມັນມີພຶດຕິກຳບໍ່ດີ ເຂົາຍຶດເງິນໄດ້ອີກ. ອາເມລິກາເຂົາບໍ່ໂງ່ໄດ໋ ເຂົາບໍ່ໂງ່. ຂອງເຈັກຂອງຈີນເຂົ້າມານີ້ເຂົາໃຫ້ມາ, ແຕ່ບັດເມືອນີ້ເມືອແຕ່ໂຕເປົ່າເດ້ລຸງ. ຈັບເຂົ້າຄຸກພ້ອມ. ເຫັນບໍ່ ເຂົາຈັບພວກຈີນນັ້ນນະ ພວກສະແກມເມີນະ ມັນລັກເງິນມາແຕ່ໃສແຕ່ໃສ ມາໂຮມໄວ້ຫັ້ນເບິດ. ບັດແລ້ວເຂົາຈັບ 20 ກວ່າຄົນ 27 28 ຄົນ. ນີ້ ອາເມລິການີ້ນະ ຜູ້ໃດຢາກຫຼິ້ນກັບອາເມລິກາຫຼິ້ນໂລດ. 1 ຊົ່ວໂມງທີ່ຜ່ານມາ B-52 ສະຫະລັດບິນອອກຈາກຖານທັບແລ້ວຄັບ. ອ້າວ ກໍລໍຟັງຢູ່ໃດ໋ ລຸງລໍຟັງຕັ້ງແຕ່ຄືນນີ້ວ່າມັນຊິເອົາແຕ່ຄືນນີ້ ລຸງຈົນໄດ້ນອນ ບໍ່ໄດ້ນັບໄດ້ນອນຟັງ. ແຕ່ວ່າຄືຊິຍັງບໍ່ທັນໄດ້ບີບຄຳສັ່ງ ນີ້ ແນ່ ຖືກຕ້ອງ ອາມິໂກ. ຜູ້ໃດເຂົ້າໃຈໃນນີ້ລະຖືກຕ້ອງ very good ນີ້ ມັນ very good. ດັ່ງນັ້ນ ເສັດແນ່ນອນພີ່ນ້ອງ ລໍວັນພິນາດໄດ້ເລີຍ. ປະເທດເຢເມນກຳລັງມີບັນຫາແຕກກັນຫຼາຍຝ່າຍ ກໍແນ່ນອນ ໃນເມື່ອອີຣານເບິດ ອາວຸດບໍ່ໃຫ້ແລ້ວ ເງິນບໍ່ໃຫ້ແລ້ວ ອີຣານກໍມີບັນຫາແລ້ວ ບໍ່ມີເງິນກໍຜິດກັນແຫຼະ. ບາດນີ້ຝ່າຍໜຶ່ງ ຊາອຸດີອາຣາເບຍໜູນ ອາເມລິກາໜູນ ອິດສະຣາແອນໜູນ ເງິນອາເມລິກາຍັງມີເຍອະ ເງິນອິດສະຣາແອນຍັງມີເຍອະ ອຳນາດອາວຸດຍັງມີເຍອະ ລາວຈະເລືອກຢູ່ຝ່າຍໃດວະ? ລຸງມື້ຄືນນີ້ເຂົ້າໄປຟັງການວິໄຈຂອງພັນເອກທອງເລັກໜ້ອຍໜຶ່ງ. ແໝ ນາຍພົນພັນເອກທອງເລັກນີ້ໄມ່ໃຊ່ຍ່ອຍນະ ໃນການວິໄຈນະ ສຸດຍອດນະ. ທ່ານກໍຮູ້ຫຼາຍຢ່າງນະ ທ່ານພັນເອກທອງເລັກນີ້ນະ ພົນເອກທອງເລັກ. ໄປຟັງທ່ານພູດໜ້ອຍໜຶ່ງ ເພິ່ນຄຸຍກັບຄູ່ຫູເພິ່ນນະ ລາວຮູ້ຫຼາຍຢ່າງເດີ ເລື່ອງຕາເວັນອອກກາງ ເລື່ອງເອເຊຍ ເລື່ອງໃນໄທໃນລາວ ທ່ານຮູ້ຫຼາຍຢ່າງເດີ ພົນເອກທອງເລັກນີ້ນະ. ຜົມຊອບການວິໄຈແບບນີ້ແຫຼະ. ກັບພົນໂທວົງສະກອນ ຄົນນັ້ນກໍໂອເຄ ກໍໂອເຄນະ ໃນການວິໄຈນີ້ນະ. ສອງນາຍພົນນີ້ຜົມວ່າມີຄວາມຮູ້ ສອງຄົນນີ້ມີຄວາມຮູ້ຄັບ ນະ. ຜົມບອກວ່າສອງຄົນນີ້ມີຄວາມຮູ້ ຢ່າງໜ້ອຍອ່ານໄດ້ ເຫັນ ຈະຕ້ອງໄດ້ມາຮຽນອາເມລິກາແນ່ນອນ ສອງຄົນນີ້. ເຂົາຮູ້ຈັກຂໍ້ມູນນີ້ ເຂົາອ່ານໄດ້. ນິພັດ ທອງເລັກ ໃຊ່ຄັບ. ໂອ້ ຂ້າເດີ ຂ້າເດີ ຂ້າກຳລັງອອກລາຍການເດີ. ນີ້ແຫຼະພີ່ນ້ອງ ເຮົາເຫັນຄັກແລ້ວ ສອງນາຍພົນທີ່ ກະສຽນບຳນານເບິດແລ້ວແຫຼະ. ຫາກແຕ່ວ່າການວິໄຈເລື່ອງເສິກສົງຄາມອາເມລິກາມະຫາອຳນາດນີ້ ບົດບາດຂອງອາເມລິການີ້ ຈະຕ້ອງຮູ້ໄດ໋. ແລ້ວຫຼາຍຄົນບໍ່ເຂົ້າໃຈເລື່ອງອາເມລິກາເປັນຫຍັງຈັ່ງຢາກໄປເອົາກຣີນແລນຫັ້ນນະ. ເຂົາຮູ້ແລ້ວວ່າປະຕູຂ້າງບ້ານນະມັນເປີດຢູ່. ປະເທດແມ່ນຫຍັງ ແດນມາກບໍ ເຈົ້າຂອງຫັ້ນນະ? ປະເທດແດນມາກບໍ່ສາມາດໄປປົກປ້ອງອັນກຣີນແລນຫັ້ນໄດ້ໃດ໋. ບໍ່ມີກຳລັງພໍຊິໄປສູ້ກັບຣັດເຊຍໄດ້ໃດ໋. ແຕ່ບໍ່ມີເທັກໂນໂລຢີພຽງພໍທີ່ຈະໄປປົກປ້ອງກຣີນແລນນັ້ນໃດ໋. ດັ່ງນັ້ນ ຈີນກັບຣັດເຊຍນີ້ເຂົ້າມາຢູ່ຫັ້ນແລ້ວ, ເຮືອດຳນ້ຳຈອດຢູ່ນັ້ນແລ້ວ, ຊິຂຶ້ນຍຶດເກາະຟິນແລນໄດ໋, ເກາະກຣີນແລນໄດ໋ພີ່ນ້ອງ. ເປັນເລື່ອງຈຳເປັນທີ່ອາເມລິກາເຂົາຈະຕ້ອງໄປປົກປ້ອງທີ່ນັ້ນ. ນີ້ ໂດນັລ ທຣຳ ລາວເວົ້າມີເລັດໃນເດີ, ລາວເວົ້າມີເລັດໃນ, ລາວທຳທ່າຊິຍຶດເອົາ, ລາວທຳທ່າຊິຊື້ເອົາ, ລາວຍອງໃຈພວກຢູໂຣບເບິ່ງ. ແບບດຽວລາວຊິຈັດການເວເນຊູເອລາ, ລາວກໍຍອງໃຈ ຢັ່ງໃຈພວກຢູໂຣບເບິ່ງ. ໃຊ່ຄັບ ຕາ. ດັ່ງນັ້ນ ສອງຄົນນີ້ມີຄວາມຮູ້. ໃນເມື່ອຄົນມີຄວາມຮູ້ ເຂົາບໍ່ຕາມໃຈຜູ້ນັ້ນ, ເຂົາບໍ່ຕາມໃຈຜູ້ນີ້. ສອງທ່ານນີ້ພູດຢ່າງມີວິຊາການຈິງໆ. ແລ້ວກໍມີອີກຄົນໜຶ່ງ ທູດ ອະດີດທູດ ພິສານ ຫຼືໃຜ ພິສານນີ້ແຫຼະ, ສົມມຸດວ່າພິສານນີ້ແຫຼະ ດຽວນີ້ໄປເປັນທີ່ປຶກສາໃຫ້ພັກປະຊາຊົນ. ໂອ້ ຜົມກໍດີໃຈນະ. ຄົນນີ້ຮູ້ຈິງ, ມີຄວາມຮູ້ຈິງ, ຄົນນີ້ກໍໄດ້. ສາມຄົນນີ້ແຫຼະທີ່ເວົ້າເລື່ອງ ອ່ານເລື່ອງກົດເກນເກມ. ພົນເອກ ພົງສະກອນ ຊົມພູນັ້ນ ເປັນອາຫານໝັ້ນຄົງຕໍ່ປະເທດຊາດ ແລະ ປະຊາທິປະໄຕມາກຄັບ ສອງທ່ານນີ້. ຂະໜາດຜົມຢູ່ຕ່າງປະເທດກໍຍັງຊື່ນຊົມນະ. ທ່ານໄມ່ພູດມາກແຫຼະ, ທ່ານໃຫ້ຄວາມຮູ້, ໄມ່ພູດມາກ. ຜົມກໍຟັງນະ. ເຖິງຜົມຢູ່ໃນຕ່າງປະເທດ ຜົມມີຮູ້ຫຼາຍຢ່າງນະ, ແຕ່ຜົມກໍຕ້ອງໄປຟັງ, ໄປຟັງຄົນທີ່ກຳຄວາມໝັ້ນຄົງໃນທ້ອງຖິ່ນ, ຄວາມຄິດໃນທ້ອງຖິ່ນ. ນີ້ ຕ້ອງຮຽນຮູ້ທຸກຢ່າງນັ້ນແຫຼະ. ລຸງສຸນທະລາບໍ່ແມ່ນວ່າ ເຈົ້າໃຊ້ປືນເປັນບໍ່ ຄືບາງຄົນເວົ້າຫັ້ນນະ. ຂ້ອຍບໍ່ໄດ້ຍ່ຽວໃສ່ສົ້ງໃດ໋ ຂ້ອຍເດ້ ບໍ່ມີເດີ. ຄັນວ່າເລື່ອງສູ້ເລື່ອງນີ້ ບໍ່ມີຍ່ຽວໃສ່ສົ້ງແລ້ວກໍແລ້ວກັນ. ຢ່າດູຖູກເດີ. ຢ່າງໜ້ອຍຂ້ອຍກໍເປັນພໍ່ຄົນ ເປັນນາຍຄົນມາແລ້ວ. ເປັນນາຍຄົນມາແລ້ວ. ເຄີຍຮູ້ຈັກຄົນນ້ອຍຄົນໃຫຍ່ມາແລ້ວ, ຜ່ານປະສົບການມາຢ່າງດີ, ຜ່ານສົງຄາມມາຢ່າງດີ, ຈຶ່ງອ່ານສົງຄາມນີ້ໄດ້. ແສງບອກວ່າ ທ່ານທຣຳສົ່ງໃຫ້ພົນລະເມືອງອາເມລິກາ ສັ່ງໃຫ້ອອກຈາກອີຣານດ່ວນແລ້ວ ຢ່າລຸງ. ເປັນສັນຍານໄມ່ດີນະ, ເປັນສັນຍານໄມ່ດີສຳລັບຜະເດັດການອີຣານ. ເປັນສັນຍານໄມ່ດີ. ລໍຖ້າວັນພິນາດໂລດ. ອັນນີ້ບອກຕົງໆເລີຍ. ເປັນຫຍັງເຂົາຈຶ່ງບອກວ່າ ຈະບໍ່ປ່ອຍໃຫ້ແບບປະເທດຊີເຣຍ? ສະໄໝບາຊາ ອາຊາດນັ້ນ ຝຣັ່ງເສດຢາກແອງເຕີເວເນຍ, ຢາກປະຕິບັດການທະຫານ ຈັດການໃຫ້ປົດອຳນາດຂອງບາຊາອາຊັດລົງ, ບໍ່ໃຫ້ມັນຢູ່ຕໍ່ໄປ ເພາະຄົນຕາຍຫຼາຍ. ແຕ່ໂອບາມາບໍ່ເອົານຳ, ໂອບາມາບໍ່ຮ່ວມມື, ຈຶ່ງແກ່ຍາວມາເຖິງ 14 ປີ, ຈຶ່ງເຮັດໃຫ້ຣັດເຊຍນັ້ນຟວດຟາດເຂົ້າມາ. ອັນນີ້ເຂົາຈະໃຫ້ຣັດເຊຍຟວດຟາດມາບໍ່ໄດ້ເດ້, ອີຣານນີ້ນະ, ອາເມລິກາຈັບຕາຢູ່. ຖ້າຣັດເຊຍຟວດຟາດມາ ເຂົາປາດ ເຂົາຟັນໂລດ. ນີ້ ດັ່ງນັ້ນ ອາເມລິກາ ແລະ ຊາວໂລກມີບົດຮຽນເລື່ອງປະເທດຊີເຣຍແລ້ວ. ຣັດເຊຍເອົາເຄມີມາໃສ່ປະຊາຊົນຕາຍເປັນຜັກເປັນເບືອ, ຖະຫຼົ່ມເຮືອນຊານໝຸ່ນວາງເພມ້າງ ຕາຍເປັນຜັກເປັນເບືອ, ປ່ອຍໃຫ້ບາຊາອາຊັດຂ້າຄົນ ທໍລະມານຄົນມາ 14 ປີ. ກ່ອນບາຊາອາຊັດຊິສູ້ປະຊາຊົນບໍ່ໄດ້ ປົບໄປຫັ້ນ ໃຊ້ເວລາ 14 ປີ, ບ້ານເມືອງລົ້ມສະຫຼາຍໄປຫຼວງຫຼາຍໄພມາກ. ແຕ່ສຳລັບປະເທດອີຣານນີ້ ລຸງຄິດວ່າເຂົາຊິຕັດຕັ້ງແຕ່ຫົວມັນຫັ້ນແຫຼະ. ເຂົາເດັດຫົວມັນ, ເດັດບັກອາຍາໂຕເລາະນັ້ນນະ ກັບເດັດບັກປະທານາທິບໍດີຫັ້ນ ແລ້ວກໍຈົບ, ຈົບແລ້ວ. ຄິດວ່າຕ້ອງຈົບໃນໄວໆນີ້ແຫຼະ. ອີກບໍ່ນານດອກນະ, ເຖິງເວລາແລ້ວ. ຟັງເອົາເດີພີ່ນ້ອງເດີ. ຄັນລຸງເດົາຖືກນີ້ນະ, ອ່ານຖືກນີ້, ເວັ້ນເສຍແຕ່ມີປັດໄຈອື່ນ ປະຊາຊົນເຂົາຊະນະກ່ອນຫັ້ນນະ. ຄັນແມ່ນປະຊາຊົນຊະນະກ່ອນນີ້ ກໍແປວ່າແລ້ວໄປ, ອາເມລິກາບໍ່ໄດ້ເຮັດ. ແຕ່ວ່າຄັນຍັງບໍ່ຊະນະ, ປະຊາຊົນຍັງຕາຍຕໍ່ໄປນີ້, ອາເມລິກາລົງມືແນ່ນອນ. ສັນຍານເຂົາຊິຢຸດ. ແມ່ນຫຍັງຂຽນໃຫ້ມັນດີ, ຂຽນມັນນັ້ນນະ ຈອນ ຂຽນບໍ່ຖືກ, ຂຽນອ່ານບໍ່ໄດ້. ເວເນຊູເອລານັ້ນ ອາເມລິກາເຂົາຄຸມແລ້ວ, ເຂົາຄຸມແບບສະຫຼາດ, ບໍ່ໄດ້ເອົາທະຫານເຂົ້າໄປ, ບໍ່ໄດ້ຄືເຮັດຄືອີຕາບຸດ. ອີຕາບຸດເອົາທະຫານເຂົ້າໄປອີຣັກກໍເສຍປຽບ, ເອົາທະຫານເຂົ້າໄປອັຟການິສະຖານກໍເສຍປຽບ. ໂດນັລ ທຣຳ ມີບົດຮຽນ, ໂດນັລ ທຣຳ ຜ່ານບົດຮຽນ. ນີ້ແຫຼະ ປະຊາຊົນອີຣານກໍຕ້ອງການລາຊະວົງກັບມາ, ປະຊາຊົນລາວກໍຕ້ອງການລາຊະວົງກັບມາ. ແນ່ນອນເດ້, ແນ່ນອນເດີ. ອັນນັ້ນມື້ເຊົ້ານີ້ລຸງກໍປ່ອຍເພງ ຂໍໃຫ້ລາຊະວົງກັບມານັ້ນແຫຼະ, ລຸງປ່ອຍເພງໄປ. ຍັງຫຼາຍຢ່າງຊິປ່ອຍອອກມາໃຫ້ລູກຫຼານເຫັນ. ຢູ່ໃນຮູບທີ່ຍ່າງໄປເກີະໆກະໆນັ້ນ ມີລຸງນະ, ມີລຸງຢູ່ໃນແຖວຫັ້ນເດີ, ມີລຸງຢູ່ໃນຫັ້ນ. ມີລຸງໃດ໋, ລຸງໄປຍ່າງເລາະໜ້າວັງວຽງຫຼວງພະບາງແຫຼະ, ໄປຕາມຮູບນັ້ນແຫຼະ, ແຕ່ເກີະໆກະໆ. ລຸງບໍ່ທັນເຮັດໃຫ້ມັນຊັດເຈນອອກມາເບິດ, ເອົາປະມານນັ້ນກ່ອນ, ເອົາປະມານສົມມຸດ, ຮູບພາບສົມມຸດ, ຍັງບໍ່ໄດ້ເປັນເລື່ອງຈິງ, ເປັນພາບສົມມຸດ, ພາບປະກອບນະ. ລູກຫຼານເບິ່ງພາບປະກອບ ແປວ່າສັນຍານຫຍັງຫັ້ນນະ? ມີສັນຍານເດ້. ຄັນຜູ້ໃດອ່ານບໍ່ເປັນກໍບໍ່ເຂົ້າໃຈເດ້. ຄັນຜູ້ໃດອ່ານການເມືອງໄດ້ ແປວ່າເຂົ້າໃຈເດ້. ແມ່ນຈິດຕະວິທະຍາຊະນິດໜຶ່ງນະເດີ. ລຸງເອົາອອກແລ້ວ. ໃຜທັນໄດ້ເບິ່ງບໍ່? ເຂົ້າໄປເບິ່ງເດີ. ພາກັນເຂົ້າໄປເບິ່ງ. ມີຮູບລຸງຢູ່ນັ້ນແຫຼະ. ມີວິດີໂອລຸງ. Elle nettoie le dégât graisseux avec Dawn Platinum. ລຸງຈະໃສ່ໃຫ້ເບິ່ງໜ້ອຍໜຶ່ງເນາະ. ໂອ້ ເຂົາຊິຍຶດອຳນາດເມືອງເວເນຊູເອລານະ. ເຂົາຍຶດກໍຍຶດແຫຼະເນາະ. ນີ້ມີລຸງເດີ.